တေးဥပြပွဲဆိုရင်ဒါကြေးပွဲပါနော်အတည့်ပြီးဆက်တဲ့ကြေးပွဲပါလေကဲဒီဆိုရင်တော့လာခဲ့အောင်လို့လာခဲ့လေမောင်ထွက်ရစီရရှိအဖြစ်ဗီလာနေဒီက3ယောက်ကတော့မင်းသားကြီးဟိုအောင်ဝင်နေမိုးပါလေဟောတဲ့စာပဲပေါက်တယ်နော်ဟုတ်ပါငါးပြီ6ပါတော့3ဈေးပွဲပါနော်ဈေးပွဲတေးဥပြပုံစံခက်တာဟေးဦးလက်ပါဗျာပိုက်တန်းထောက်ကြီးနော်ပိုက်တန်းထောက်ကြီးသူကတူပါဗျာသွားရနော်ကဲဒီကျွန်တော်မင်းသားကြီးစပစ်ပါဟေးဘုံမခတ်ဘူးလားခတ်နေလို့ကျောင်းသားကြီးမန်လေးလေးဖတ်ပြီးကျွန်တော်မန်နေဖတ်တယ်နော်ဟိုမင်းသားကြီးခရူကြီးကြည့်ရမလားတိုင်ဝဲကြည့်ပါမင်းသားရဲ့ပြည Let's do it. Yeah, you are. Hey! I'm fight out, you know? Fight out, let me go. Call on you, baby. Hey! Ah, wait! Let's do it. You can't even look at me. You can't even look at me. Okay, bro. Yeah, you can't even look at me. You can't even look at me. You can't even look at me. You can't even look at me.ပြန်ပွဲလည်းရှိပါတယ်ဟုတ်ကဲ့ပါဒါတေးဥပြပွဲနောက်ပွဲပြန်ပွဲလာပါတော့မယ်ဗျာနေတယ်ဒီပြန်ပွဲပြန်ဝင်ကြည့်တယ်ဗျာတော်တော်ကြည့်နေတယ်ခုနိုင်တယ်ကျွန်တော်တို့တင်းရကြတော့မှန်လေးရယ်ကျွန်တော်ရယ်မျိုးလေးရယ်ဘယ်လေးရယ်ပါဗျာကျွန်တော်ရယ်မှားသွားရယ်နော်မှားကလဲပဲပါဗျာသူ့ဩပါသူ့ဩပါဗျာဒါပေစိတ်ပါဒီနေ့ MDK ရှိလားရှိပါရဲ့ဟိုသုံးပွဲမြောက်ပါကြာဟာစီးပေါ့နော်ဂျန်ကလေးတော်မျိုးတွေသူရီးဆုံးဖြစ်တော့ပါကြာ3 2ပါထပ်ထိုးရတော့ဘယ်လိုင်းကိုတော့ခဏကောက်ပြီပါကောက်ပြီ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 တော့မှားတယ်ကြာတော့အဲ့တော့ကိုစိတ်ကိုနေပါဒီမဲ့ထွက်ရခက်နေတော့ကိုဟိုဘက်ရအောင်ပြီကျွန်တော်ကတော့အဲ့ဒါနေနေတယ်ကျွန်တော်ကတော့လုံးလုံးထားတယ်ဒီနေရာတော့ပါဟုတ်ဘယ်ရလဲနေဆွဲဆွဲဟုတ်ဘာနေရာဝဲတစ်စိတ်ရှိကြောအများကြီးကလာမဟုတ်ဘူးလို့အာခါပေးရစစ်စစ်စိုင်းရင်စိုင်းရင်စိုင်းရင်တော့ဘယ်လိုလဲကြာလားမလေးမဟုတ်ဘူးတရားယူပါဟေးโอเคဟုတ်တယ်နော်ဒါလေးနဲ့တော့ကြီးမယ်ရှင်နေဗျာကိုလာကြီးလောက်ပေးလိုက်တော့ဒီ effect လေးကိုအေးဒီမှာကအဲ့အလေးမချဲ့ဘူးဆိုပြီးပေါင်နေရတာဟာပါပါပါ2 4ပါမနာကြီးရဲ့ကန်တာလဲတော်တော်ကန်နေနော် 2 4ပါဗျကဲကျွန်တော်ချက်လုပ်ကြည့်မယ်နော်သင်ပြတာကျွန်တော်ပြန်ပြောမယ်တော့ဘယ်တော့ကန်ရောအဲ့တန်းကျွန်တော်မှောင်လားမသိဘူးဗျကြည့်တာမှောင်လားကင်မရာတော့မကော့ဘူး4 2ပါဒီဒီဟာမှောင်တာကျွန်တော်စိတ်နဲ့မှောင်နေလို့ထင်နေကြဆက်လောက်ကြည့်ပြီးတော့ဟုတ်2 4ပါအေးဟုတ်တယ်အဲ့ဒါလုံးဝအရင်တော့ original သူကဘာလို့ queen ရရောင်းမယ်ပြန်ဖြစ်နေလို့ကြာတော့ queen ကအလင်းမှောင်ကတိုက်တိုက်နေနေဖြစ်နေနော်4 2ပါဒီဟာအစ်ပြေးလားမသိကြကျောင်းသားရေကိုမေးထားတဲ့မှန်လေးပြောအခုမမြင်အောင်ပြကျွန်တော်ကိုမေးထားတဲ့မှန်လေးကို
กูกูเปลี่ยนรูปเปลี่ยนไล่อ่ะสิดีล่ะมึงไฟ2อ่ะกูว่าเว้ยกว่ากูเปลี่ยนไล่ได้ห่าดิกูเปลี่ยนไล่ได้ห่าดิแค่โจบิเนาะกูไฟ2ป่ะอ๋อเดี๋ยวล่ะกูจะอันนี้เนี่ย3อย่างเนาะพี่รู้เปลี่ยนเออโอเคหน้าไหนเปลี่ยนเปลี่ยนไล่ไปเนาะโอเคโอเคถูกเว้ยลามล้านอยู่อ่ะกูเบ้แล้วเปียโอเคป่ะเปลี่ยนเปลี่ยนมาเนาะไปมาแล้วเปียกูอีก็โอเคป่ะโอเคนั้นเข้าไล่ไปเนาะไปนั้นเข้าจนเราดีได้ค่าไล่ไปไปนั้นเข้าทูบ่อยป่ะจ้ะเซตดูบ่าเนี่ยโอเคว่ะเจซุบ่าเนาะอารมณ์ไปเปล่าไปเจซุบ่าจ้ะจองนี่คู่อ่ะเลยเซนพี่เนาะหอบป่าพี่กูยตัชชิเล่ครูเซตป่ะตัชชิเล่ก็ได้แล้วกูเนี่ยฮะตัชชิเล่ตัชชิเล่มีป่วยชื่อตัดละป่ะตัชชิเล่ก็ได้ไปนั้นเอาเปลี่ยนซื้อว่ะเนาะคุณแม่นายอ่ะเลยดีอะไรเสร็จไปล่ะครับ3 7ป่ะ3 7อ่ะ3 7ป่ะครับไปเลย3 7ป่ะครับรีสปาพี่เนี่ยหนีโอเคป่ะเจื้อป่ะโอเคป่ะไฟก็เปี่ยวเลยป่ะเนาะไฟก็อวาขึ้นนี่เลยป่ะเนาะอวาของกูอ่ะติติอยู่ที่อผุตัดมาครับโอเคอ่าเป็นอะไรกันตัวเนาะสบายเออโอ้เปียวเนี่ยเนาะกว่าจะกู sorry นี่เลยဆိုတော့ငါ BJ ပိုက်ကြောင်းချင်းခြင်းပါလားစက်3ပါစက်3ပါချိန်လေးနဲ့ပြန်ဖမ်းတော့เนาะสวัสดีสิบาเปียเข้าชูบ่มากก็เฮ้ยเฮ้ยมาเลยเฮ้ย73บา73บาครับเฮ้ยใช่มา37บาไม่ยินอย่างเลยครับพอได้พันธ์อ่ะเนาะอ๋อเนี่ยเป็นไลน์เซอร์เดี๋ยววันนี้วันละเนาะยอมติดครับชิด3บาครับของเท่าดิเนาะงานเท่าดิไม่เข้าอยู่พี่เนี่ยคือสวยเนาะเอาดูนอกจากมาตัดบอลแล้วก73บาท73บาทเออกูสวยเนาะครับเซฟมาเลยเลี้ยวมาตะเช็ดตั่นพี่มากั่นแล้วเนาะโอเคเปียตัวเราเนี่ยดีเดี๋ยวเราเดี๋ยวจี้ได้มั้ยเนาะตัวเราบาสุดแล้วตัวกูซีซั่นหน้าไปว่ะว้าเสียไปดูไปอ่ะเจ้าของเจ้าเนาะไปกองดูมั้ยเนี่ยพาตาดิก็เดี๋ยวรู้เลยบอลมาเฟ้ยมีมากันก็ป้าเนี่ยกันเลยมาปัดกัน3 7มาครับโอเคกูกูเอาจ้องกูไปเนาะเมนาอีซาเป็ดซาพี่เล่นโอ้ยเล่นน่ะมาครับตัวนี้อ่ะบ่ชูอ่ะล่ะชูป้าอยู่ดีดาวอ่ะ1000นั่นตัวไปมาไปอ้าไป6บา
ကဲခုဆိုရင်တော့အဲ့3ပါဗျာအဲ့3ပါမှာကနာကောင်းလေးဒေသာကြီးတော်ဟွာနဲ့တူတယ်ပင်လယ်သမားယုံနဲ့တူတော့ကောင်းပါလိမ့်မယ်တော့အားမလို့တည်ပြီးတော့ငါမတော့ငါအားမရှိဘူးနော်ငါညင်းရပဲကြံတာဆိုတော့နှစ်ပဲအောက်ပါပါမယ်နှစ်ပဲကြံတော့ဟာညတော့မသွင်းရဘူးလေကောင်းနေဗျာဘောတက်လို့ဟာကောင်းနေကောင်းလဲသရီးအိတ်ပါအိတ်ပါတာနာလာမရောက်ဘူးသေးဘူးလားကျွန်တော်ပါဗျာဒါပေမဲ့သရီးပါအိတ်သရီးပချုပ်တွေတို့နော်မင်းသားကြီးရဲ့ချုပ်တွေဟေး3ပါဗျာချောင်းလိုက်3ဟောက်ကျင်ပွဲလာအခုဟုတ်တယ်ပဲခြေပွဲဆော့နေနော်ဘာတိတို့ပွဲလေး9 3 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 9 3
ล่ะตรีบาที่ทราบไปบ่าวีนี่ล่ะไอ้กูทุบบ่าแล้วกูทุบได้ดาไม่ตื้ออ่ะจ่ายเยอะกงจ่อเนาะทุบอ่ะเนาะกูคลั่นทุบอ่ะจ้าวหน้าใหญ่อาปีเนี่ยเนาะโอเคป่ะครับ1 3บาเอ้กูส่วนเนาะอาติดูอ่ะรอบต่อมาอย่าไปด้วย11 3บามาเฟมูซาเลยดิเนาะชิบะซัมเนี่ยเหรอซายนี่ชื่อเนาะซายนี่เราတို့ด้วยอ่ะเราใช้ตัวพยามาปูอ่ะดีบ่อูเปียเนี่ยไม้บัวไม่จีอูล่ะจีล่ะบ่เล่นไม่มาจ้ะโอเคลูลิมูจ้องพูดว่าจ้ะเอ๊ะแล้วไปดูตัวอีกเนาะตะลุงโอ้ว้าโอ้เล่นมาได้เลยดู900มาช้อนไอ้မျိုးนี่ WI ไม่ผิดไปดิจ้ะตัวเนาะทับิเซ่11 4อ่ะครับทับิซับิมาตัวก็เปลี่ยนบัวแล้วสับบัวล่ะสับบัวป่ะเปลี่ยนบัวอ่ะขณะนี้มาซ่อมเลยตัวเองซูอ่ะขึ้นต่อไป12หมัดตีหมัดป่ะเนาะอ่ะเลยแล้วก็มอลเมียไอ้ไปตัวชิงกวนเนาะ
不亲了嘛，也了。好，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 好吧。那就那么丢了，就那么丢了，妈呀，这得意了，就那么丢了。OK 吧，先说比赛回去来吧，那咱叫回来。好好好，别拿人拍一个。叫那名都不要不要嘞，叫那路东坡庙吧，大家三坡里吧，喏。留得了，留得了，对。赛后吧。打不起吗？好赛吧。多一弄过来，这边呢出多一点。别那样，来拍那呢，没拍那呢，哈哈。拍戏的是这边那个吧，后吧的呀，就那地吧，再后吧，敲嘛石头嘛吧。干么呀？你去吧，喏。好色吧，好色吧，他妈看见了不？我来买买我别，我来买米椒干嘛？哦，光光的喏，听到了。哎，不错喏，光色吧，色色吧。哎，那等你了，对。他不听。这关嘛，过来伊南边跑不远嘞，应该是我们开的路吧，对不对？喏。加油啦！阿咩来了没？飞，要飞吧？阿妹来了没？飞了，过来接嘞，过来都不会被乱嘛，真不啦？工人没的，过来接飞工人嘛嘞？不会飘舞的，我们不是会把人家飞嘛？飞高你就飞呗。好的。哎呀，你有一级的飞过喏？好的，好的，那都飞过乱飞嘛。他都在那飞飞。好的，不嘛，没准备飞的呀，工人。他那边在乱飞嘛？他那边，我是会叫他。不是会叫他，他出来叫他，我老点的，看多少那瓜子是了。出来喽。你那边来的听不讲了？好的啦，我们北镇呀，必须阿伯给家呀，是不？就那路在东港拜脚前边呢，过后明天就八万了，拜脚前边了耶，先便宜三五块去吧嘞。不是那边咯，就那路地边的边哦，他们底下的上面 BMS 里面去吧嘞，那叫我们就那路先便宜家嘞，在东港拜脚前边呢，过后明天就拜脚前边了，过来嘛，你也不用去到东港去嘛嘞，那底下的上面。